ܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، الاقتصاد، ܣܕܪܐ 12، ܕܪܫܐ 10، الدرس العاشر. ܐܕܝܘܡ ܒܬ ܡܟܡܠܚ ܝܠܘܦ̈ܐ ܒܣܬܪܝܘܬܐ ܕܗܝܟܠܐ ܟܢܘܫܝܝܐ، ܕܝܠܗ ܡܢ ܕܝܠܝܬ̈ܐ ܕܒܣܬܪܝܘܬܐ ܐܩܢܘܡܝܬܐ، ܐܡܪܢ التخلف. ܒܬܪ ܡܐ ܫܩܠܢ ܒܨܝܪܘܬܐ ܕܪܫܡܠܐ، ܒܣܬܪܝܘܬܐ ܕܫܘܝܠܬ̈ܐ ܕܐܘܪܚܐ ܕܬܦܪܝܬܐ، ܘܪܘܝܬܐ ܫܟܝܢܝܬܐ ܘܦܪܣܬܐ ܕܒܛܝܠܘܬܐ، ܒܬ ܡܟܡܠܚ ܡܢ ܕܝܠܝܬ̈ܐ ܕܒܣܬܪܝܘܬܐ ܐܩܢܘܡܝܬܐ ܒܣܬܪܝܘܬܐ ܕܗܝܟܠܐ ܟܢܘܫܝܝܐ، تخلف الهيكل الاجتماعي. ܪܒܐ ܦܝܫܝ ܛܫܝ̈ܐ ܒܬܪ ܓܠܝܬܐ ܕܒܣܬܪܝܘܬܐ ܐܩܢܘܡܝܬܐ، ܓܠܝܬ̈ܐ ܐܚܪ̈ܢܐ ܝܠܗ ܓܠܝܬܐ ܕܥܠܬܢܘܬܐ ܡܪܕܘܬܢܝܬܐ، ܕܐܡܪܚ ܠܗ المسبب الثقافي. ܟܕ ܡܪܕܘܬܐ ܓܘܢܝܬܐ ܠܦܪܨܘܦܐ ܗܦܩܐ ܒܐܣܟܡܐ ܓܠܝܐ ܕܪܓܐ ܕܒܣܬܪܝܘܬܐ، الثقافة العامة، ܕܐܡܪܚ ܥܟܣܐ درجة التخلف ܕܝܗ. ܘܟܝܦܬܐ ܫܘܝܐ ܡܪܕܘܬܢܝܐ ܟܢܘܫܝܝܐ ܡܥܒܕܝ ܠܦܠܛܐ ܕܪܒܐ ܡܢ ܦܠܛ̈ܐ، ܐܝܬܠܗ نتائج ܪܒܐ. ܘܡܥܒܕܝ ܕܠܐ ܝܗܒܠܬܐ ܕܦܘܪܣܐ ܡܠܝܐ ܠܫܪܪܬܐ ܕܪܘܝܬܐ ܘܫܘܬܦܬܐ ܓܘ ܐܡܝܢܘܬܐ ܘܐܝܟܢܝܘܬܐ ܕܒܣܬܪܝܘܬܐ. ܘܐܝܬܠܗ ܡܫܪܟܐ ܓܘ استمرارية ܕܐܡܪܚ ܠܗ التخلف. ܐܟܐ ܐܝܬܠܢ ܫܘܐܠܐ، ܒܟܬܒܚ ܠܢ ܢܘܩܙ̈ܐ، ܡܐ ܝܠܗ ܦܠܛܐ ܕܒܣܬܪܝܘܬܐ ܕܗܝܟܠܐ ܟܢܘܫܝܝܐ، ܕܐܡܪܚ نتائج تخلف الهيكل الاجتماعي. ܡܥܒܕܢܘܬܐ ܕܥܝܕ̈ܐ ܘܕܘܒܪ̈ܐ ܥܠ ܢܘܦܩܐ ܡܘܒܕܢܝܐ ܟܠܢܝܐ. ܟܕ ܕܐܡܪܚ تأثير العادات والتقاليد على الإنفاق الاستهلاكي العام أو الكلي. ܟܕ ܣܘܓܐܝܬ ܡܐ ܕܗܘܐ ܓܢܝܐ ܣܚܝܐ ܠܡܘܒܕܬܐ ܥܠܝܐ ܪܒܐ ܘܨܘܒܬܐ ܕܢܘܦܩܐ ܥܝܕܝܐ ܠܡܘܒܕܬܐ ܒܘܣܡܐ ܘܢܘܦܩܐ ܒܢܝܫܐ ܕܫܘܒܗܪܐ. بصورة عامة ܗܘܐ ܐܝܬ نوع من الصرف ܩܪܚ ܠܗ، ܗܘܐ على شكل ܫܘܒܗܪܐ بس. ܝܥܢܝ ܢܘܦܩܐ، الإنفاق الاعتيادي ܗܘܐ مجرد للرفاهية ܘܠܐ ܝܗܒܠ ܕܘܟܢ̈ܐ ܐܝܒܗ ܝܘܬܪܢܐ ܪܒܐ. ܫܠܛܢܝ ܥܝܕ̈ܐ ܘܕܘܒܪ̈ܐ ܓܘ ܐܘܪ̈ܚܬܐ ܕܐܘܣܢܐ، ادخار. ܐܘܣܢܐ ܝܠܗ ܨܘܒܬܐ ܠܓܓܠܐ ܠܐ ܡܦܪܝܢܐ، ܡܛܦܣܢܝ ܓܘ ܡܚܝܬܐ ܒܓܓܠܐ ܕܡܘܠܟܢ̈ܐ ܘܩܢܝܬܐ ܕܚܦܪ̈ܐ ܛܝܡܢܝ̈ܐ ܘܡܙܝܕܬܐ ܕܚܘܫܒܢ̈ܐ ܟܣܦܝ̈ܐ. الحصول على الأملاك والعقارات، المعادن الثمينة ܕܐܡܪܚ ܠܗ ܐܝܟ ܕܗܒܐ ܘܣܗܡܐ، ܡܙܝܕܬܐ ܕܚܘܫܒܢ̈ܐ ܟܣܦܝ̈ܐ، الحسابات النقدية ܕܐܡܪܚ، ܐܢܐ ܟܠܗ ܩܪܚ ܠܗ ܓܓܠܐ ܠܐ ܡܦܪܝܢܐ، غير منتجة، ܝܥܢܝ ܠܝܬ ܒܗ إنتاج. ܠܐ ܝܠܗ ܡܐܟ ܕܦܬܚܬ مصنع، ܕܥܒܕܬ ܚܕ مشروع. ܟܝܦܬܐ ܕܫܘܝܐ ܡܪܕܘܬܢܝܐ، ܪܦܝܘܬܐ، ܐܡܪܢ ܬܢ ܢܘܩܙܐ ܬܠܝܬܝܐ، ܪܦܝܘܬܐ ܠܐ ܡܣܝܡܬܐ ܕܒܠܐ ܘܠܐ ܪܥܫܬܐ ܒܡܫܬܐܠܢܘܬܐ. عدم الشعور بالمسؤولية ܕܐܡܪܚ، ܡܥܒܕ ܠܗ، ܡܥܒܕ ܠܐ ܡܦܠܚܬܐ ܕܥܡܘܠܐ ܕܙܒܢܐ ܒܐܣܟܡܐ ܗܘܢܝܐ. عدم استخدام ܕܐܡܪܚ عامل الزمن بشكل عقلي ܕܐܡܪܚ، ܘܫܪܬܚܬܐ ܒܓܓܠܐ ܡܦܪܝܢܐ واستثمار ܕܝܗ ܓܘ ܚܕܟܡܐ ܕܘܟܢ̈ܐ منتجة. ܟܝܦܬܐ ܕܫܘܝܐ ܡܪܕܘܬܢܝܐ ܘܟܢܘܫܝܝܐ، انخفاض المستوى الثقافي والاجتماعي، ܘܟܝܦܬܐ ܕܣܘܚܝܐ ܕܦܪܨܘܦܐ، طموح الفرد ܕܐܡܪܚ ܠܗ. ܥܒܕܐ ܡܢ ܦܪܨܘܦܐ ܩܢܝܥܐ ܒܡܘܠܝܐ ܒܣܚܐ ܟܘܦܐ، مقتنع بأي دخل ܗܘܐ ܠܗ، ܠܝܬ ܠܗ طموح. ܘܠܐ ܡܣܝܡܬܐ ܕܒܠܐ ܠܫܘܪܬܚܐ ܘܡܨܝܬܐ. وعدم الاهتمام ܕܐܡܪܚ لاستثمارات ܐܚܪ̈ܢܐ ܕܡܙܝܕܝ ܡܢ ܥܠܠܐ ܕܝܗ، مقدرة ܕܝܗ ܝܠܗ ܒܘܫ ܪܒܬܐ ܡܢ ܡܐ ܕܝܗܒܠ ܙܘܙ̈ܐ. ܘܗܕܟ ܠܛܘܪܢܬܐ ܕܐܝܟܢܝܘܬܐ ܐܩܢܘܡܝܐ ܘܩܢܝܬܐ ܕܐܡܢ̈ܐ ܕܬܦܪܝܬܐ ܚܕܬ̈ܐ ܓܘ ܡܪܗܛܐ ܬܦܪܝܬܢܝܐ ܦܩܘܕܐ. ܕܐܡܪܚ ܠܗ تطوير أحوال ܕܝܗ الاقتصادية، ܘܕܐܡܪܚ أرباح ܕܝܗ وإنتاج ܚܕܬܐ ܓܘ ܟܠܗ ܡܪܗܛܐ ܦܩܘܕܐ رئيسية ܓܘ ܟܢܘܫܝܐ. ܢܘܩܙܐ ܚܡܝܫܝܐ، ܠܐ ܠܒܘܬܐ ܕܐܬܐ ܒܫܘܬܦܬܐ ܓܘ ܚܘܦܛܐ ܐܩܢܘܡܝܐ، عدم تشجيع المرأة خاصة بالمجتمعات الشرقية. ܠܐ ܥܒܕܚ تشجيع المرأة ܕܦܠܚܐ، دائما ضد عمل المرأة، ܐܘ ܚܕ ܡܢܕܝ ܓܠܛܐ ܝܠܗ أكيد، لأن ܐܝܐ ܝܠܗ جزء من المجتمع، ܐܝܐ ܝܠܗ أيضا مؤثرة. ܥܕܢܐ ܚܙܚ دول أوروبا وأمريكا ܐܝܬܠܗ مناصب مهمة، ܡܐܟ مثلا رئيس الجمهورية، رئيس وزراء، وزارات ܫܩܠܐ ܠܗ ܐܬܐ. ܐܕܝܘܡ ܐܚܢܢ ܓܘ ܐܬܪ̈ܘܬܢ شرقية ܕܐܡܪܚ ܠܗ ܡܕܢܚܝܐ قليل ܝܠܗ ܗܘ ܡܢܕܝ. ܠܐ ܠܒܘܬܐ ܕܐܬܐ ܒܫܘܬܦܬܐ ܓܘ ܚܘܦܛܐ ܐܩܢܘܡܝܐ، عدم تشجيع المرأة ܕܐܡܪܚ ܠܗ ܕܡܫܪܟܐ ܓܘ أنشطة اقتصادية، وهذا بسبب ܫܘܠܛܢܐ ܕܥܝܕܐ ܘܕܘܒܪܐ ܟܢܘܫܝܝܐ. ܩܝ تحكم ܐܝܬܠܗ العادات والتقاليد الاجتماعية، ܐܝܬܠܗ تأثير إنه مرأة ܠܐ ܒܪܬ ܦܠܚܐ ܘܠܐ ܗܘܐ ܠܗ دور. ܦܪܣܬܐ ܕܗܕܝܘܬܘܬܐ ܘܟܝܦܬܐ ܕܫܘܝܐ ܝܘܠܦܢܝܐ، ܐܡܪܚ لانخفاض المستوى العلمي. ܬܚܒܝ ܡܨܝܬܐ ܕܦܪܨܘܦܐ ܬܦܪܝܬܢܝܐ ܘܡܥܒܕܝ ܡܚܝܠܘܬܐ ܕܟܫܝܪܘܬܐ ܡܕܒܪܢܝܬܐ، ضعف النشاط الاستهلاكي ܓܘ ܟܢܘܫܝܐ. ܘܡܥܒܕܢ ܡܛܠܩܬܐ ܕܥܝܪܘܬܐ ܚܘܠܡܢܝܬܐ، الوعي الصحي ܕܐܡܪܚ ܠܗ، فقدان الوعي الصحي، ܘܡܙܝܕܬܐ ܡܢ ܫܘܚܡܐ ܡܚܕܘܪܝܐ، التلوث البيئي ܕܐܡܪܚ ܠܗ، ܟܡܐ ܐܝܬ ܪܒܐ ܐܘܚܕܢܘ̈ܬܐ ܐܝܬ ܒܗ تلوث بيئي. ܡܐ ܕܥܙܙ ܡܢ ܦܪܣܬܐ ܕܡܪܥܐ، ܟܡܐ ܕܗܘܐ ܠܢ ܫܘܚܡܐ ܡܚܕܘܪܝܐ، تلوث بيئي، ܡܙܝܕ ܡܢ ܦܪܣܬܐ ܕܡܪܥܐ ܘܫܟܢܬܝ ܓܘ ܐܘܚܕܢܘ̈ܬܐ ܒܣܬܪ̈ܝܐ، ܕܐܡܪܚ ܠܗ انتشار الأمراض ووجودها ܓܘ الدول المتخلفة. ܢܩܦܝܘܬܐ ܐܩܢܘܡܝܬܐ، التبعية الاقتصادية. ܚܕ ܡܢ ܕܝܠܝܬ̈ܐ ܕܒܣܬܪܝܘܬܐ ܐܩܢܘܡܝܬܐ، التبعية الاقتصادية. ܐܩܢܘܡܝܬ ܡܕܪܫܬܐ ܗܝܟܠܝܬܐ ܡܬܐܘܝ ܬܓܪܘܬܐ ܒܪܝܬܐ ܝܠܗ ܡܒܘܥܐ ܝܨܝܦܐ ܠܢܩܦܘܬܐ. اقتصاديي المدرسة الهيكلية ܡܐ ܐܡܪܝ؟ ܟܐ ܡܐܟܕܝ ܠܗ ܡܢܕܝ إنه التجارة الخارجية ܝܠܗ مصدر مهم للتبعية الاقتصادية ܠܐܘܚܕܢ̈ܐ ܒܣܬܪ̈ܝܐ، الدول المتخلفة. ܒܘܬ ܐܩܢܘܡܐ ܝܕܪܝܐ ܦܪܒܫ، ܕܪܚ ܠܗ فراغ، ܚܕ ܡܢ ܡܫܬܐܣܢ̈ܐ ܕܡܕܪܫܬܐ ܗܝܟܠܝܬܐ، ܕܪܚ ܠܗ فراغ ܓܘ ܐܘܚܕܢ̈ܐ ܐܝܟܐ؟ ܓܘ ܐܘܚܕܢ̈ܐ ܕܐܡܪܝܟܐ ܠܬܝܢܝܬܐ. ܬܟܪܚ ܠܗ، ܦܪܒܫ ܝܠܗ ܚܕ، ܕܪܚ ܠܗ فراغات، ܡܫܬܐܣܢ̈ܐ ܕܡܕܪܫܬܐ ܗܝܟܠܝܬܐ، من مؤسسين المدرسة الهيكلية. ܐܝܟܐ؟ ܓܘ دول أمريكا اللاتينية. ܦܝܫܝ ܡܕܠܝܢܝܐ ܐܘܚܕܢ̈ܐ ܒܣܬܪ̈ܝܐ ܓܘ ܬܓܪܘܬܐ ܕܚܕܟܡܐ ܡܠܘܐ̈ܐ ܩܕܡܝ̈ܐ ܡܥܒܕ ܠܢܩܦܬܐ ܕܐܢܝ ܐܘܚܕܢ̈ܐ ܡܢ ܫܘܚܠܦ̈ܐ ܒܪܝܐ ܓܘ ܫܘܩܐ ܬܒܝܠܝܐ ܠܬܚܠܦܬܐ ܕܬܓܪܬܐ. تبعية ܕܐܢܝ دولة، تخصص الدول المتخلفة ܓܘ تجارة ܕܚܕܟܡܐ مواد الأولية، ܒܫܒܩܝ ܠܗ ܕܗܘܝ تابعين ܡܢ للتغييرات ܕܦܝܫܐ ܓܘ ܫܘܩܐ الخارجي ܕܐܡܪܚ الدولي ܠܬܚܠܦܬܐ ܕܬܓܪܬܐ، تبديل التجارة. ܡܐ ܝܠܗ ܦܠܛܐ، ܐܟܐ ܒܟܬܒܚ ܡܐ ܝܠܗ ܦܠܛܐ ܕܒܘܨܝܐ ܕܦܪܒܫ، نتائج أبحاث ܦܪܒܫ. ܡܛܐ ܠܗ ܦܪܒܫ ܓܘ ܒܘܨܝܐ ܠܦܠܛܐ ܕܣܘܟܠܐ، ܫܘܚܠܦ̈ܐ ܒܪܝܐ ܓܘ ܛܝܡܐ ܕܡܠܘܐ̈ܐ ܫܪܘܝܐ ܓܘ ܫܘܩܐ ܕܐܘܚܕܢ̈ܐ ܕܐܡܪܝܟܐ ܠܬܝܢܝܬܐ، ܒܪܩܘܒܠ ܬܓܪܬܐ ܡܘܦܪܝܐ ܓܘ ܒܪܝܛܢܝܐ ܟܦܠܗ. ܕܐܡܪܚ ܠܗ ܡܐ ܡܛܐ ܠܗ؟ إنه سعر، ܫܘܚܠܦ̈ܐ، تغيرات ܦܝܫܠܗ ܓܘ سعر المواد الأولية، ܡܠܘܐ̈ܐ ܫܪܘܝܐ ܓܘ ܫܘܩܐ ܕܐܘܚܕܢ̈ܐ ܕܐܡܪܝܟܐ ܠܬܝܢܝܬܐ، ܒܪܩܘܒܠ ܬܓܪܬܐ ܡܘܦܪܝܐ ܓܘ ܒܪܝܛܢܝܐ ܟܦܠܗ. مقابل السلع المنتجة في بريطانيا ܪܒܐ ܟܦܠܗ. ܘܟܦܬܐ ܕܝܗ ܗܘܝܐ ܘܐܘܐ ܒܐܣܟܡܐ ܐܡܝܢܝܐ. ܒܘܬ ܪܥܝܢܐ ܕܐܗܐ ܡܕܪܫܬܐ، ܝܥܢܝ ܡܕܪܫܬܐ ܐܡܪܢ ܗܝܟܠܝܬܐ، ܥܠܬܐ ܪܫܝܬܐ ܠܟܦܬܐ ܕܒܚܡܘܬܐ ܕܬܚܠܦܬܐ ܬܓܪܝܬܐ ܠܐܘܚܕܢ̈ܐ ܒܣܬܪ̈ܝܐ ܚܒܫ ܓܘ ܡܫܘܚܬܐ ܓܠܝܐ ܠܪܟܝܟܘܬܐ ܕܥܠܠܐ ܠܒܥܝܬܐ ܥܠ ܬܓܪܬܐ ܕܐܘܚܕܢ̈ܐ ܚܫܝܒ̈ܐ. مرونة ܕܐܡܪܚ على الطلب من السلع الموجودة في دول أمريكا اللاتينية، ܘܙܟܝܬܐ ܕܬܟܢܘܠܘܓܝܐ ܥܠ ܓܠܚܐ ܕܬܓܪܬܐ ܓܘ ܬܓܪܘܬܐ ܬܒܝܠܝܬܐ، وانتصار التكنولوجيا، عامل التكنولوجيا ܕܐܡܪܚ ܐܝܬ ܠܗ ܡܥܒܕܢܘܬܐ ܪܒܐ ܚܝܠܢܐ ܓܘ ܬܓܪܘܬܐ ܬܒܝܠܝܬܐ ܕܥܒܕ تأثير ܐܠܗ ܕܝܗ. ܒܥܝܬܐ ܕܐܘܚܕܢ̈ܐ ܡܬܛܘܪ̈ܢܐ ܥܠ ܬܓܪܬܐ ܕܡܠܘܐܐ ܫܪܘܝܐ ܡܢ ܐܘܚܕܢ̈ܐ ܒܣܬܪ̈ܝܐ ܝܠܗ ܪܟܝܟܐ، ܕܪܚ ܠܗ فراغ، ܠܦܘܬ ܥܠܠܐ، حسب الدخل. طلب الدول المتطورة ܕܐܡܪܚ والصناعية السلع والمواد الأولية ܡܢ ܐܘܚܕܢ̈ܐ ܒܣܬܪ̈ܝܐ، دائما على الأكثر ܝܗܘܝ ܡܠܘܐܐ ܫܪܘܝܐ ܓܘ ܐܘܚܕܢ̈ܐ ܒܣܬܪ̈ܝܐ، دول متخلفة، ܝܠܗ ܪܟܝܟܐ، يعني صاعد نازل، ܠܐ ܝܠܗ ثابت، حسب الدخل. ܠܦܘܬ ܩܢܘܢܐ ܕܐܢܓܠ. ܡܐ ܐܡܪܝ ܩܢܘܢܐ ܕܐܢܓܠ؟ ܒܥܝܬܐ ܥܠ ܡܠܘܐܐ ܬܪܣܝܐ ܓܘ ܐܘܚܕܢ̈ܐ ܨܢܥܬܢܝ̈ܐ ܒܨܪ، ܕܪܚ ܠܗ فراغ، ܒܨܪܐ ܦܚܡܐܝܬ ܥܡ ܙܝܕܬܐ ܓܘ ܥܠܠܐ. ܟܡܐ ܕܙܝܕ دخل، الطلب على المواد الغذائية ܬܪܣܝܐ ܡܩܠܠ ܓܘ دول متقدمة، بعكس الدول النامية. بعدين حسب قانون أنجل ܡܐ ܐܡܪ؟ ܒܥܝܬܐ ܥܠ ܡܠܘܐܐ ܬܪܣܝܐ، المواد الغذائية، ܓܘ ܐܘܚܕܢܘ̈ܬܐ ܨܢܥܬܢܝ̈ܐ ܒܨܪ ܦܚܡܐܝܬ ܥܡ ܙܝܕܬܐ ܓܘ ܥܠܠܐ. ܡܩܠܠ ܥܡ زيادة الدخل. لهذا ܓܢܝ ܐܢ ܐܘܚܕܢܘ̈ܬܐ ܠܡܒܨܪܬܐ ܕܡܥܠܢ̈ܐ ܡܢ ܡܠܘܐܐ ܫܪܘܝܐ ܘܬܪܣܝܐ، ܡܩܠܠܝ ܠܗ استيرادات ܕܝܗ من المواد الأولية والغذائية. بعدين ܐܝܬܠܢ، ܢܨܚ ܠܗܘܢ ܐܘܚܕܢ̈ܐ ܡܬܛܘܪ̈ܢܐ ܒܡܨܥܬ ܛܘܘܪܐ ܬܟܢܘܠܘܓܝܐ ܡܦܪܝܬܐ ܕܟܡܝܘܬܐ ܓܘܪܐ ܡܢ ܡܥܠܢ̈ܐ ܟܝܢܝ̈ܐ. دول متطورة عن طريق التطور ܩܡ ܠܥܒܕܐ إنتاج كمية ܓܘܪܬܐ من المواد الأولية ܕܦܝܫܝ ܗܘܘ ܡܘܥܠܝ ܡܢ ܐܘܚܕܢܘ̈ܬܐ ܒܣܬܪ̈ܝܐ ܩܕܡܐܝܬ ܒܐܘܪܚܐ ܨܢܥܬܢܝܐ. ܩܡ ܠܗ ܡܦܪܘܝܐ ܠܗ عن طريق صناعي، ܐܢ مواد أولية ܕܝܗܒܝ ܗܘܘ ܠܗ، ܫܩܠܝ ܗܘܘ ܠܗ ܡܢ دول متخلفة. لهذا ܥܠܬܐ ܒܚܙܚ ܒܨܪܬܐ ܕܒܥܝܬܐ ܥܠ ܪܒܐ ܡܢ ܡܠܘܐܐ ܫܪܘܝܐ ܓܘ ܫܘܩܐ ܬܒܝܠܝܐ ܒܥܒܪܬܐ ܕܙܒܢܐ. نتيجة ܕܐܘܐ تطور ܕܐܡܪܚ ܠܗ، نتيجة ܕܐܘܐ اكتشاف المواد الصناعية، ܩܘܠܠ ܠܗ ܪܒܐ ܛܠܒܬܐ ܠܐܢܐ ܡܠܘܐܐ ܫܪܘܝܐ ܡܢ ܐܘܚܕܢܘ̈ܬܐ ܨܢܥܬܢܝ̈ܐ ܠܐܘܚܕܢܘ̈ܬܐ ܫܘܪܬܚܝ̈ܐ. ܒܪܩܘܒܠ ܒܚܙܚ ܙܝܕܬܐ ܕܒܥܝܬܐ ܕܐܘܚܕܢ̈ܐ ܒܣܬܪ̈ܝܐ ܥܠ ܬܓܪܬܐ ܫܘܪܬܚܝܐ ܡܠܘܐܐ ܬܪܣܝܐ ܡܢ ܐܘܚܕܢ̈ܐ ܡܬܛܘܪ̈ܢܐ. مقابل ܕܐܝܐ ܒܚܙܚ بالعكس، دول متخلفة ܙܝܕ ܠܗ طلب ܕܝܗܝ على السلع الاستثمارية ܕܐܡܪܚ ܠܗ والمواد الغذائية، ܡܐܝܟܐ ܫܩܠܝ ܠܗ؟ ܡܢ ܐܘܚܕܢ̈ܐ ܡܬܛܘܪ̈ܢܐ، الدول المتطورة. وهذا بسبب ܪܘܚܬܐ ܕܬܘܪܥܬܐ ܪܘܪܒܝܬܐ، توسع ܕܐܡܪܚ ܠܗ الفجوة التضخمية. ܓܘ ܫܘܩܐ ܕܬܓܪܬܐ ܘܣܢܝܩܘܬܐ، ܨܢܝܥܘܬܐ ܕܘܟܬܢܝܐ ܠܡܠܘܐܐ ܘܡܢܕܝܢ̈ܐ ܡܢ ܐܘܚܕܢܘܬܐ ܡܬܛܘܪܢܐ. دائما ܗܘܝ محتاج، ܐܢܐ ܕܐܡܪܚ ܠܗ الصناعات المحلية ܓܘ ܐܘܚܕܢܘܬܐ ܒܣܪܝܐ، ܡܐܝܟܐ ܫܩܠܐ ܠܗ ܡܠܘܐܐ ܡܢܕܝܢ̈ܐ ܕܝܗ؟ ܡܢ ܐܘܚܕܢܘܬܐ ܡܬܛܘܪܢܐ. ܡܬ ܡܥܒܕ ܕܪܓܐ ܥܠܝܐ ܡܢ ܪܟܝܟܘܬܐ. ܪܟܝܟܘܬܐ ܡܐ ܝܥܢܝ؟ ارتفاع وانخفاض ܓܘ طلب. ܐܟܐ ܡܨܚ ܥܒܕܚ ܠܗ ܥܠܠ. ܓܘ ܓܒܐ ܕܓܠܚܐ ܩܢܘܢ ܐܘܚܕܢܐ ܨܢܥܬܢܝܐ ܒܐܘܪܚܐ ܕܛܘܪܐ ܬܟܢܘܠܘܓܝܐ، ܙܝܕܬܐ ܚܝܠܢܬܐ ܓܘ ܬܦܪܝܬܐ، ܓܘ ܡܪܗܛܐ ܦܩܘܕܐ ܠܐܩܢܘܡܝܐ. من جانب العرض ܕܐܡܪܚ، ܐܘܚܕܢܘܬܐ ܨܢܥܬܢܝܐ عن طريق التطور التكنولوجي ܙܝܕ ܓܠܚܐ ܕܝܗ ܙܝܕܬܐ ܚܝܠܢܬܐ ܓܘ ܬܦܪܝܬܐ، ܓܘ ܡܪܗܛܐ ܦܩܘܕܐ ܠܐܩܢܘܡܝܐ. ܡܨܥܕ ܐܗܐ ܥܡܠܝܬܐ ܡܨܐ ܠܗ ܐܘܚܕܢܐ ܨܢܥܬܢܝܐ ܕܡܣܬܪܝ ܒܚܝܠܝܗܝ ܥܠ ܩܢܛܪ̈ܘܢܐ ܡܘܪܝܝܐ ܡܛܘܦܣܢ̈ܐ ܒܓܠܚܐ ܕܬܓܪܬܐ ܦܪܝܫܐ. ܡܨܐ ܠܗ ܕܡܪܟܙܝ تنافس ܕܝܗ ܐܝܟܐ؟ ܓܘ السلع المختلفة، ܡܪܐ ܛܒܘܬܐ ܥܠܝܬܐ ܘܒܛܝܡܐ ܠܚܝܡܐ، ذات المنفعة العالية ܕܐܡܪܚ، وبأسعار مناسبة. ܐܗܐ ܙܟܐ ܕܥܒܕ ܠܗ ܡܢ ܐܘܚܕܢܐ ܨܢܥܬܢܝܐ ܩܝܡܐ ܡܬܒܬܐ ܛܝܡܐ ܬܒܥ ܣܝܣܘܬܐ ܛܝܡܝܬܐ ܦܪܝܫܬܐ. ܩܡ ܠܗ ܥܒܕܐ استخدام ܚܕ سياسة سعرية مختلفة. ܠܗܕܐ ܟܐ ܩܢܝ ܩܢܝܬܐ ܓܘܪܐ، ܘܡܚܨܠ ܠܗ أرباح ܓܘܪܐ. ܘܙܝܕܬܐ ܕܦܚܡܘܬܐ ܕܬܚܠܦܬܐ ܬܓܪܝܬܐ ܠܐܘܚܕܢܐ ܨܢܥܬܢܝܐ ܠܦܘܬ ܬܚܠܦܝܬܐ ܬܓܪܝܐ ܠܐܘܚܕܢܐ ܒܣܪܝܐ. ܙܝܕܬܐ ܕنسبة التبادل التجاري للدول الصناعية حسب ܬܚܠܦܬܐ ܬܓܪܝܬܐ ܠܐܘܚܕܢܐ ܒܣܪܝܐ. ܥܠ ܗܕܐ ܟܕ ܡܥܠܢ̈ܐ ܟܣܦܝ̈ܐ ܡܢ ܬܓܪܘܬܐ ܒܪܝܬܐ ܠܐ ܫܘܬܦܐ ܓܘ ܥܡܠܝܬܐ ܕܪܘܝܬܐ ܐܩܢܘܡܝܬܐ ܓܘ ܪܒܐ ܡܢ ܐܘܚܕܢ̈ܐ ܒܣܪܝܐ ܐܩܢܘܡܐܝܬ. ܠܐ ܡܐܬܪܐ ܓܘ عملية التنمية ܓܘ ܪܒܐ ܡܢ دول متخلفة اقتصاديا. ܒܬ ܐܬܚ ܝܠܘܦ̈ܐ ܠܡܠܘܐܐ ܕܝܠܗ ܡܫܘܚܢܘܬܐ ܐܩܢܘܡܝܬܐ، التنمية الاقتصادية، ܕܝܠܗ ܒܗܦܟܐ ܕܒܣܪܝܘܬܐ، عكس التخلف، ܩܪܚ ܠܗ economic development، التنمية الاقتصادية. ܩܕܡ ܡܐ ܕܐܬܚ ܠܣܘܟܠܐ ܕܡܫܘܚܢܘܬܐ ܒܫܩܠܚ ܕܪܘܝܬܐ ܐܩܢܘܡܝܬܐ، ܣܘܟܠܐ ܕܪܘܝܬܐ ܐܩܢܘܡܝܬܐ، النمو. ܐܝܬܠܢ ܪܘܝܬܐ ܘܐܝܬܠܢ ܡܫܘܚܢܘܬܐ، ܬܦܚ ܝܠܘܦ̈ܐ. ܪܘܝܬܐ ܝܠܗ نمو، ܡܫܘܚܢܘܬܐ ܝܠܗ تنمية. ܪܘܝܬܐ ܐܩܢܘܡܝܬܐ ܪܡܙ ܠܙܝܕܬܐ ܐܡܝܢܬܐ ܓܘ ܥܠܠܐ ܫܪܝܪܐ ܠܦܪܨܘܦܐ. زيادة مستمرة، يعني مو قليل، مو ܒܚܕ ܥܕܢܐ، لا، مستمرة. ܐܝܟܐ؟ ܓܘ ܥܠܠܐ ܫܪܝܪܐ ܠܦܪܨܘܦܐ، في الدخل الحقيقي للفرد. ܓܘ ܚܕ ܐܘܚܕܢܘܬܐ، ܠܐ ܝܠܗ ܡܚܕܘܕܐ ܠܗ أي دولة، ܒܐܘܪܚܐ ܕܬܘܪܨܐ ܐܡܝܢܐ ܓܘ ܟܠܝܗܝ ܡܪܗܛ̈ܐ. عن طريق ܡܗܐ؟ تحسن مستمر ܓܘ ܟܠܝܗܝ ܡܪܗܛ̈ܐ ܕܐܗܐ ܐܘܚܕܢܘܬܐ. ܐܘܐ ܐܝܢܝ ܝܠܗ؟ ܪܘܝܬܐ ܐܩܢܘܡܝܬܐ. ܕܐ ܒܬ ܐܬܚ ܡܫܘܚܢܘܬܐ ܐܩܢܘܡܝܬܐ ܝܠܗ ܒܘܫ شامل، ܒܘܫ عام تعريف ܕܝܗ. التنمية الاقتصادية ܝܠܗ ܥܡܠܝܬܐ ܕܬܘܪܨܐ ܐܕܫܝܐ ܓܘ ܚܝܘܬܐ ܕܒܪܢܫܐ. ܝܠܗ ܚܕ عملية تحسين نوعي، تحسن نوعي ܕܐܡܪܚ ܠܗ ܓܘ حياة الإنسان. ܒܘܫ شامل ܝܠܗ، ܒܘܫ عام ܝܠܗ. فإذن ܕܐ ܠܢ ܡܗܐ ܝܠܗ ܪܘܝܬܐ ܐܩܢܘܡܝܬܐ، ܘܕܐ ܠܢ ܡܗܐ ܝܠܗ ܡܫܘܚܢܘܬܐ ܐܩܢܘܡܝܬܐ، ܐܡܪܢ التنمية الاقتصادية. ܐܟܐ ܐܝܬܠܢ ܫܘܐܠܐ: ܡܐ ܝܠܗ ܓܠܝܬܐ ܕܡܫܘܚܢܘܬܐ ܐܩܢܘܡܝܬܐ؟ مظاهر أو ظواهر التنمية الاقتصادية. واحد، ܙܝܕܬܐ ܕܫܘܝܐ ܚܝܘܬܢܝܐ ܘܬܫܡܫܝܬܐ ܠܦܪܨܘܦܐ ܒܐܘܪܚܐ ܕܥܡܠܝܬܐ ܕܪܘܝܬܐ ܐܩܢܘܡܝܬܐ. زيادة المستوى المعاشي ܕܐܡܪܚ ܠܗ والخدمات للأشخاص عن طريق النمو الاقتصادي. ܒܪܝܬܐ ܕܐܝܟܢܝܘܬܐ ܠܚܝܡܐ ܠܡܫܘܚܢܘܬܐ، ܪܥܫܬܐ ܕܦܪܨܘܦܐ ܒܡܢܬܝܬܐ. إنشاء ܕܐܡܪܚ ܚܕܟܡܐ أحوال مناسبة، ܕܐܡܪܚ ظروف مناسبة للتنمية. ܘܪܥܫܬܐ ܕܦܪܨܘܦܐ، شعور الفرد ܒܡܢܬܝܬܐ، للنمو أو الازدهار ܕܐܡܪܚ ܠܗ، ܒܐܘܪܚܐ ܕܒܢܝܬܐ ܕܛܟܣ̈ܐ ܟܢܘܫܝܝ̈ܐ، عن طريق بناء ܛܟܣ̈ܐ ܟܢܘܫܝܝ̈ܐ اجتماعية ܘسياسية ܘܐܩܢܘܡܝ̈ܐ، اقتصادية ܘܫܘܬܐܣܝ̈ܐ ومؤسساتية. ܬܠܬܐ ܛܟܣ̈ܐ ܝܠܗ، ܐܪܒܥܐ ܛܟܣ̈ܐ ܝܠܗ، ܒܕܪܚ ܠܗ فراغات، ܟܢܘܫܝܝ̈ܐ، ܣܝܣܝ̈ܐ، ܐܩܢܘܡܝ̈ܐ، ܫܘܬܐܣܝ̈ܐ. ܕܝܠܗ ܢܝܫܐ ܕܡܝܩܪܬܐ ܕܒܪ ܐܬܪܐ، ܕܝܠܗ من أهداف احترام المواطن. ܙܝܕܬܐ ܕܚܐܪܘܬܐ ܕܒܪܢܫܐ ܓܘ ܙܕܩܐ ܕܓܒܝܬܐ، زيادة حرية الإنسان في حق الاختيار. ܒܐܘܪܚܐ ܕܪܘܚܬܐ ܘܐܕܫܢܬܐ ܓܘ ܪ̈ܓܓܝܬܐ ܕܦܪܨܘܦܐ، توسع ܕܐܡܪܚ ܠܗ تنوع ܓܘ رغبات الفرد. ܐܝܟ ܙܝܕܬܐ ܕܐܕܫ̈ܐ ܕܬܓܪܬܐ ܒܕܝܪܝܐ ܘܬܫܡܫܝܬܝܐ. زيادة استهلاك ܕܐܡܪܚ ܠܗ السلع الاستهلاكية والخدمات. ܠܡܛܝܬܐ ܥܠ ܢܝܫܐ ܕܡܫܘܚܢܘܬܐ ܓܘ ܐܘܚܕܢܘܬܐ ܒܣܬܪܝܐ ܘܠܐ ܥܠ ܐܘܚܕܢܐ ܬܒܥܬܐ ܕܦܣܥܝܬ̈ܐ ܡܘܓܫ̈ܐ ܨܒܝܢܝ̈ܐ ܘܥܝܪ̈ܝܐ. ܬܗܘܐ لازم ܥܒܕܚ اتباع ܚܕܟܡܐ خطوات ملموسة ܕܐܡܪܚ ܠܗ، ܬܗܘܝܐ إرادية وبوعي. ܐܘ ܡܣܘܪܛܢ ܠܗ ܫܘܚܠܦܐ ܘܫܢܝܬܐ ܕܐܣܟܡܐ ܘܣܘܟܠܐ ܘܗܕܐ ܒܐܘܪܚܐ ܕܡܟܦܫܬܐ ܕܥܡܠܢ ܡܨܝܬܐ ܦܪܝܫܐ ܓܘ ܡܚܛܐ ܡܘܬܒܐ ܠܐܗܐ ܢܝܫܐ. ܕܐܡܪܚ جمع الأعمال ܕܝܠܗ ܡܨܚ ܡܬܒܚ ܠܗ ܓܘ ܚܕ تخطيط ܦܐܫ ܡܘܬܒܐ ܠܐܗܐ ܢܝܫܐ. ܣܢܝܩܘܝܬ̈ܐ ܕܡܫܘܚܢܘܬܐ ܐܩܢܘܡܝܬܐ. ܟܬܒܚ ܫܘܐܠܐ: ܡܐ ܝܠܗ ܣܢܝܩܘܝܬ̈ܐ ܕܡܫܘܚܢܘܬܐ ܐܩܠܝܡܝܬܐ؟ ܐܡܝܪܢ مستلزمات أو حاجات التنمية الاقتصادية. واحد، ܣܢܝܩܘܬܐ ܩܕܡܝܬܐ ܝܠܗ ܟܫܝܐ ܕܪܫ ܡܠܐ، تراكم رأس المال. ܬܪܨܬܐ ܕܪܫ ܡܠܐ ܦܠܛ ܐܝܡܢ ܕܩܐܡ ܟܢܘܫܝܐ ܒܐܘܣܢܐ ܕܦܚܡܘܬܐ ܡܢ ܥܠܠ̈ܐ. تحسين رأس المال، ܐܝܟܐ ܝܡܠܗ ܗܘܐ ܬܪܨܬܐ ܕܝܗ؟ ܐܝܡܢ ܩܐܡ ܟܢܘܫܝܐ ܒܡܗܐ ܐܘܣܢܐ ادخار، نسبة ܡܢ دخل ܕܝܗ. ܟܢܘܫܝܐ ܡܢܝ ܝܠܗ؟ ܦܪܨܘܦܐ ܕܟܢܘܫܝܐ. ܟܢܘܫܬܐ ܦܚܡܘܬܐ ܡܢ ܥܠܠ̈ܐ ܪܗܘܬܐ ܦܐܫ ܫܘܪܬܚܐ ܠܩܢܝܬܐ ܥܠ ܟܡܝܘܬܐ ܙܘܕܢܬܐ ܡܢ ܟܢܘܫܝܐ ܡܢ ܟܘܢܫܐ ܕܥܠܠܐ ܘܥܠܠܐ، ܬܕ ܝܡܨܐ ܫܩܠ ناتج إضافي. ܡܨܢܥ̈ܐ ܚܕܬ̈ܐ، معامل ܚܕܬ̈ܐ، ܡܟܝܢ̈ܐ ܘܡܢ̈ܐ ܘܡܠܘܐ̈ܐ ܫܪ̈ܘܝܐ، مكائن وأدوات ومواد أولية، ܡܥܒܪܝ ܠܙܝܕܬܐ ܗܘܠܢܝܬܐ ܠܪܫ ܡܠܐ، زيادة مادية ܕܐܡܪܚ ܠܗ رأس المال. ܠܐܘܚܕܢܘܬܐ، ܛܝܡܐ ܫܪܝܪܐ ܨܦܝܐ، ܟܘܢܫܐ ܠܟܘܢܫܐ، ܬܓܪܬܐ ܪܫ ܡܠܝܐ، سلعة رأسمالية، ܦܪܝܐ ܗܘܠܢܐܝܬ، متوفرة ماديا. ܘܥܕܪܢ ܐܩܢܘܡܝܐ ܥܠ ܪܘܚܬܐ ܓܘ ܫܘܝܐ ܕܬܦܪܝܬܐ، ܗܝܪܬܐ ܓܘ اتساع ܕܐܡܪܚ ܠܗ ܓܘ مستوى الإنتاج. ܐܢܐ ܫܘܪܬܚ̈ܐ ܦܪܝܐ ܘܬܪܝܨܐ، ܠܐ ܗܘܐ ܠܗ ܫܘܪܬܚ̈ܐ ܐܚܪ̈ܢܐ ܦܝܫܝ ܩܪܝܐ ܓܘ ܟܬܒ̈ܐ ܐܩܢܘܡܝ̈ܐ ܒܡܚܕܘܪܐ ܟܢܘܫܝܝܐ ܘܐܩܠܝܡܝܐ، البيئة الاجتماعية والاقتصادية. ܐܝܟ ܗܘܠܗ ܗܘܐ ܠܗܘܢ ܛܘܦܣܐ ܐܘܪ̈ܚܬܐ، طرق، ܒܪܩܐ، الكهرباء، ܡܨܝܦܝܬܐ ܕܡܝܐ، مصافي المياه، ܡܚܒܪܝܬܐ، الاتصالات ܘܐܚܪ̈ܢܐ ܕܥܕܪܢܝ ܥܠ ܕܒܩܬܐ ܕܥܒܕܝܬ̈ܐ ܐܩܢܘܡܝ̈ܐ ܘܡܦܫܛܬܐ ܕܥܡܠܝܬ̈ܐ ܕܡܫܘܚܢܘܬܐ، تسهيل عملية التنمية. ܛܘܦܣܐ ܫܘܪܪܝܐ ܕܐܬܐ ܡܥܕܪܢ ܥܠ ܦܪܡܝܬܐ ܕܐܢܐ ܡܢܕܝ. ܗܘܠܗ ܗܘܐ ܠܗܘܢ ܛܘܦܣܐ ܠܐܗܐ ܡܢܕܝ. ܐܢ ܥܒܕ ܠܢ، مثلا، ܥܒܕ ܠܗ ܫܘܪܬܚܐ ܓܘ ܫܘܬܐܣܐ ܙܪܥܬܢܝܐ ܐܝܟ ܙܒܢܬܐ ܕܬܪܟܬܪ، ܗܘܠܗ ܗܘܐ ܠܗܘܢ ܚܕ ܛܘܦܣܐ. ܐܢ ܚܕ استثمار ܓܘ ܚܕ مؤسسة زراعية، شراء تراكتور، ܠܙܝܕܬܐ ܕܟܘܢܫܐ ܟܠܢܝܐ ܓܘ ܡܙܪܥܬܐ. ܐܠܐ ܕܠܐ ܡܡܛܝܬܐ ܚܕܬܐ ܠܐ ܝܠܗ ܡܨܢܝܬܐ ܠܙܪܘܥܐ ܕܥܒܪ ܒܘܕܩܐ ܠܬܓܘܪܬܐ ܡܘܦܪܝܐ. ܐܠܐ بدون طريقة ܚܕܬܐ ܕܐܡܪܚ ܕܥܒܕ إعلان السلع المنتجة ܘܓܠܚ ܠܗܘܢ ܠܙܒܢܬܐ ܓܘ ܫܘܩܐ ܬܓܪܝܐ. ܥܠ ܗܕܐ ܟܕ ܐܗܐ ܫܘܪܬܚܐ ܠܐ ܡܙܝܕ ܡܢܕܝ ܠܟܘܢܫܐ ܐܘܡܬܢܝܐ. ܝܥܢܝ ܗܘ ܙܒܢ ܬܪܟܬܪ ܬܕ ܡܙܝܕ ܠܗ ܟܘܢܫܐ ܟܠܢܝܐ ܓܘ ܡܙܪܥܬܐ ܕܝܗ، الناتج الكلي. ܥܒܕ ܠܗ ܬܦܪܝܬܐ ܟܠܢܝܬܐ، ܒܣ ܠܐ ܡܨܐ ܡܡܛܐ ܠܗ، ܠܝܬ ܠܗ اتصالات ܚܕܬ̈ܐ، ܠܝܬ ܠܗ تواصل ܚܕܬܐ، ܠܝܬ ܠܗ وسائل نقل ܚܕܬ̈ܐ، ܬܕ ܥܒܕ ܒܘܕܩܐ ܠܬܓܪܬܐ ܡܘܦܪܝܐ، ܕܥܒܕ إعلان، ܗܘ ܡܢܕܝ ܠܐ ܢܦܥ. ܥܠ ܗܕܐ ܟܕ ܐܗܐ ܫܘܪܬܚܐ ܠܐ ܡܙܝܕ ܡܢܕܝ ܠܟܘܢܫܐ ܐܘܡܬܢܝܐ، ܠܐ ܡܙܝܕ ܠܗ الناتج القومي. ܐܝܬ ܐܘܪ̈ܚܬܐ ܠܐ ܬܪܝܨܐ ܠܫܘܪܬܚܐ، ܐܝܬܢ طرق غير مباشرة للاستثمار ܓܘ ܡܥܠܢ̈ܐ ܐܘܡܬܢܝ̈ܐ، في الواردات القومية ܕܐܡܪܚ ܠܗ، ܐܝܟ ܒܢܝܬܐ ܕܬܘܩܢ̈ܐ ܩܐ ܡܫܬܝܬܐ ܕܐܪ̈ܥܬܐ، بناء أجهزة ܕܐܡܪܚ ܠܗ لسقي الأراضي، ܘܥܕܪܢܬܐ ܥܠ ܬܪܨܬܐ ܕܐܪ̈ܥܬܐ، مساعدة على إصلاح الأراضي ܕܐܡܪܚ ܠܗ ܙܪܘܥܬܢܝܐ ܠܐܬܪܐ، ܗܘ ܒܓܪܐ ܡܙܝܕ ܬܦܪܝܬܐ ܕܟܠ ܕܘܢܐ. إصلاح الأراضي، زيادة آلات، ܗܕܐ ܐܡ ܐܬܪܐ تأثير ܥܠ ܡܙܝܕܬܐ ܕܬܦܪܝܬܐ ܕܟܠ ܕܘܢܐ. ܩܐ ܛܘܦܣܐ، مثال، ܐܢ ܗܘܝܐ ܡܨܝܢܬܐ ܠ100 ܗܟܬܪ̈ܐ ܡܢ ܐܪ̈ܥܬܐ، ܝܠܘܦ̈ܐ 1 ܗܟܬܪ ܫܘܐ 10,000 متر مربع. ܐܝܡܢ ܦܠܚܝ ܠܗ ܓܘ ܐܪ̈ܥܬܐ ܙܪܘܥܬܢܝܐ. ܬܢܚ ܚܕܐ ܓܗܐ ܐܚܪܬܐ، ܟܠ ܗܟܬܪ، ܟܠ 1 ܗܟܬܪܐ ܫܘܐ 10,000 متر مربع. ܝܥܢܝ 1 هكتار يساوي 10,000 متر مربع. ܘܠܐ ܡܪܐ ܐܢ ܗܘܝܐ ܡܨܝܢܬܐ ܠ100 ܗܟܬܪ̈ܐ ܡܢ ܐܪ̈ܥܬܐ ܙܪܘܥܬܢܝܐ، ܬܦܪܝ ܗܝ ܟܡܝܘܬܐ ܬܦܪܝ ܠܗ 200 ܗܟܬܪ̈ܐ. ܙܘܡܐ فرق، ܝܥܢܝ ضعف. ܡܢ ܐܪ̈ܥܬܐ ܙܪܘܥܬܢܝܐ ܠܐ ܡܘܫܬܝܐ. ܝܥܢܝ 100 ܗܟܬܪ̈ܐ ܡܘܫܬܝܐ ܬܟܠܝ ܥܠ ܡܛܪܐ، 100 ܗܟܬܪ̈ܐ ܬܟܠܝ ܥܠ سقي اليدوي ܕܐܡܪܚ ܠܗ، ܐܚܢܢ ܡܫܬܚ ܠܗ. ܝܡܨܝ ܡܦܪܝ ܠܝ نفس الكمية ܕܡܦܪܝ ܠܗ ܠܝ 200 ܗܟܬܪ̈ܐ ܡܢ ܐܪ̈ܥܬܐ ܙܪܘܥܬܢܝܐ ܠܐ ܡܘܫܬܝܐ ܬܟܠܝ ܥܠ ܡܛܪܐ. ܟܕ ܒܢܝܬܐ ܠܡܐܢ̈ܐ ܠܡܫܬܝܬܐ ܕܐܪ̈ܥܬܐ ܙܪܘܥܬܢܝܐ ܣܘܟܠܐ ܡܙܝܕܬܐ ܕܟܡܝܘܬܐ ܬܦܪܝܬܢܝܬܐ ܠܐܪܥܝܬܐ. ܝܥܢܝ ܐܢܐ ܒܫܘܦܐ ܕܡܐ 200 ܗܟܬܪ̈ܐ ܡܘܦܪܝ ܠܝ نفس الكمية، ܝܡܨܢ ܒ100 ܗܟܬܪ̈ܐ، ܒܣ ܡܗܐ ܐܢܐ ܡܫܬܢܐ. ܨܢܘܥܬܢܐܝܬ، صناعيا، يدويا. ܒܐܗܐ ܐܘܪܚܐ ܡܨܝܢܬܐ ܝܠܗ ܡܙܝܕܬܐ ܕܬܦܪܝܬܐ ܕܐܪ̈ܥܬܐ ܙܪܘܥܬܢܝܐ، ܐܢ ܦܝܫ ܠܗܘܢ ܡܘܦܠܚܐ ܐܒܝܕܬ̈ܐ ܪܚܫܐ ܣܘܪܝܐ، ما عدا ܡܫܬܘܝܐ، ܡܘܦܪܢ مثلا مبيدات للحشرات القاتلة أو الحشرات السيئة ܕܐܡܪܚ ܠܗ الرديئة، اللي ܬܥܒܕܝ ܡܛܦܝܬܐ ܒܟܘܪܗܢܐ ܘܡܪܥܐ. ܟܠܝܗܝ ܐܢܝ ܐܟܐ ܡܢ ܫܘܪܬܚܐ ܡܛܦܣܢ ܫܒܝܠܐ ܗܘܠܢܝܐ ܠܡܛܘܪܢܬܐ ܕܐܟܝܘܬܐ ܕܐܪ̈ܥܬܐ. ܐܢܐ ܛܘܦܣܐ ܕܩܡ ܫܩܠܚ ܠܗ ܝܠܗ ܚܕ وسائل مادية ܕܐܡܪܚ ܠܗ لتطوير، ܕܐܡܪܚ ܠܗ ܡܛܘܪܢܬܐ ܕܐܟܝܘܬܐ، نوعية الأرض، ܘܒܓܪܐ ܬܥܒܕ ܒܐܣܟܝܡܐ ܡܣܝܡܢܐ ܥܠ ܙܝܕܬܐ ܕܬܦܪܝܬܐ ܕܐܪ̈ܥܬܐ. ܘܐܝܬ ܠܗ تأثير بشكل إيجابي ܓܘ ܡܙܝܕܬܐ ܕܬܦܪܝܬܐ ܕܐܪ̈ܥܬܐ. ܫܘܪܬܚܐ ܓܘ ܪܫ ܡܠܐ ܒܪܢܫܝܐ، الاستثمار في رأس المال البشري. ܣܢܝܩܘܬܐ ܬܪܝܢܬܐ ܕܡܫܘܚܢܘܬܐ ܐܩܢܘܡܝܬܐ. ܒܨܝܬܐ ܕܫܘܪܬܚܐ ܓܘ ܪܫܡܠܐ ܒܪܢܫܝܐ ܡܬܪܨܬܐ ܕܦܘܠܚܢܐ ܡܕܒܪܢܝܐ ܕܬܦܪܝܬܐ. ܠܚܝܠܐ ܦܠܘܚܝܐ ܗܘܐ ܠܗ ܡܥܒܕܢܘܬܐ ܗܘ ܒܘܫ ܚܝܠܢܐ، ܗܘܐ ܠܗ، ܬܡܪܚ، ܡܥܒܕܢܘܬܐ ܗܘ ܒܘܫ ܚܝܠܢܐ ܡܢܗ ܒܪܒܐ ܐܢ ܡܦܠܚ ܠܢ ܡܢܝܢܐ ܓܘܪܐ ܡܢ ܦܪ̈ܨܘܦܐ ܥܝܕܝ̈ܐ ܓܘ ܥܡܠܝܬܐ ܕܬܦܪܝܬܐ. ܐܢ ܡܦܠܚ ܠܢ ܚܕ عدد ܓܘܪܐ من العاملين في عملية الإنتاج. ܡܘܠܦܬܐ ܘܥܒܝܕܐ ܕܦܪܨܘܦܐ ܥܠ ܡܗܝܪܘܬܐ ܡܙܝܕܐ ܡܢ ܡܨܝܬܐ ܕܦܪܨܘܦܐ. تعليم وتدريب شخص ܕܐܡܪܚ ܠܗ على المهارة، مهارة في العمل. ܡܙܝܕܐ ܡܢ ܡܨܝܬܐ ܕܦܪܨܘܦܐ ܠܬܥܡܠܬܐ ܥܡ ܫܘܪܬܚܐ ܐܣܝܐ، مع الاستثمارات الأساسية ܓܘ ܬܘܩܢ̈ܐ ܘܡܐܢ̈ܐ ܘܡܕܡ̈ܐ ܥܠܝܗܝ. ܘܐܘܦ ܡܠܦܬܐ ܕܡܠܦܢ̈ܐ ܘܪܒܢ̈ܐ ܡܗܝܪ̈ܐ ܐܝܬܘܬܐ ܕܟܬܒ̈ܐ ܐܩܢܘܡܝ̈ܐ ܒܦܪܝܘܬܐ ܘܒܠܟܐ ܒܗܘܐ ܠܗ ܡܥܒܕܢܘܬܐ ܪܒܬܐ ܓܘ ܐܕܫܝܘܬܐ ܘܦܩܕܘܬܐ. كتب الاقتصادية والتعليم الاقتصادي ܐܝܬ ܠܗ تأثير ܓܘ نوعية وقيادة ܕܐܡܪܚ ܠܦܪܨܘܦܐ ܠܫܘܬܦܬܐ ܓܘ ܙܝܕܬܐ ܕܬܦܪܝܬܐ. ܫܘܪܬܚܐ ܓܘ ܡܥܠܢ̈ܐ ܒܪܢܫܝ̈ܐ ܘܒܪܝܬܐ ܪܫܡܠܐ ܒܪܢܫܝܐ ܡܗܝܪܐ، استثمار ܕܐܡܪܚ ܠܗ في الموارد البشرية ܡܗܝܪܝ ܓܘ ܗܘ ܫܘܦܐ، ܐܝܟ ܙܝܕܬܐ ܕܐܕܫܝܘܬܐ ܘܚܪܬܐ ܬܦܪܝܬܢܝܬܐ ܠܡܥܠܢ̈ܐ ܡܛܝܒ̈ܐ. إنتاج الموارد المتاحة، ܡܫܬܝܬܐ ܕܐܪܥܬܐ، ܡܦܠܚܬܐ ܕܐܒܝܕܐ ܕܪܚܫܐ ܕܟܡܫܚܠܚ ܠܗ ܓܘ ܛܘܦܣܐ ܥܒܝܪܐ. ܐܠܐ ܕܝܠܝܘܬܐ ܕܠܐ ܡܨܚ ܠܡܦܠܚܬܐ ܕܐܝܬ ܠܗ ܐܣܘܪܐ ܓܘܒܝܐ ܒܝܢ ܬܪܝܢ ܡܢܕܝܢ̈ܐ. ܚܕ خاصية ܕܠܐ ܡܨܚ ܡܦܠܚܚ ܠܗ، ܐܝܬ ܠܗ علاقة باختيار ܬܪܝ ܡܢܕܝܢ̈ܐ. ܝܢ ܒܝܢ ܡܘܒܕܬܐ ܒܥܕܢܐ ܕܩܐܡ ܘܡܘܒܕܬܐ ܕܥܬܝܕܝܬܐ. ܝܢ الاستهلاك في الوقت الحالي أو الاستهلاك المستقبلي. ܣܘܟܠܐ ܫܒܩܬܐ ܕܡܢܕܝ ܕܪܚܫ ܐܕܝܘܡ ܫܘܪܬܚܐ ܕܡܘܡܟܢ ܒܩܢܐ ܒܘܫ ܙܘܕܐ ܓܘ ܕܥܬܝܕ. يعني استثمار اليوم حسب ܕܗܝ فرضية إنه ܝܡܨܚ ܩܢܚ ܒܕܝܗ ܒܘܫ ܪܒܐ ܓܘ مستقبل. ܫܘܪܬܚܐ ܓܘ ܪܫܡܠܐ ܒܪܢܫܝܐ ܚܫܝܒܐ ܝܠܗ ܐܢܢܩܝܘܬܐ ܝܨܝܦܬܐ ܐܢ ܦܝܫܠܗ ܒܥܝܐ ܠܐܘܚܕܢ̈ܐ ܒܣܬܪܝܐ. استثمار رأس المال البشري، رأس المال البشري ܡܐ ܝܠܗ ܝܠܘܦܢ ܥܙܝܙܐ؟ ܝܠܗ ܦܘܠܚܢܐ، ܝܠܗ ܒܪܢܫܐ، ܝܠܗ ܦܠܚܐ. ܐܝܬ ܠܗ ܚܕ أهمية ܓܘ ܐܢ ܦܝܫܠܗ ܒܥܝܐ ܓܘ ܐܘܚܕܢ̈ܐ ܒܣܬܪܝܐ، دول متخلفة. ܕܦܩܕ ܐܩܢܘܡܝܐ ܨܘܒ ܡܫܘܚܢܘܬܐ ܐܩܢܘܡܝܬܐ ܣܒܪܬܐ، المرجوة، التنمية الاقتصادية المرجوة. ܣܢܝܩܘܬܐ ܬܠܝܬܝܬܐ ܝܠܗ ܣܛܘܟܣܐ ܕܬܟܢܠܘܓܝܐ، أو عناصر التكنولوجيا. ܛܘܘܪܐ ܕܬܟܢܠܘܓܝܐ ܝܠܘܦܐ ܚܫܝܒܐ ܝܠܗ ܡܢ ܥܒܘܕ̈ܐ ܒܘܫ ܐܢܢܩܝ̈ܐ. ܝܠܗ من العوامل الأكثر أهمية ܕܐܡܪܚ ܠܗ ܓܘ ܕܥܕܪܢܝ ܒܩܝܡܬܐ ܕܡܫܘܚܢܘܬܐ ܐܩܢܘܡܝܬܐ، ܕܡܣܥܕܝ ܡܗܝܪܝ على قيام التنمية الاقتصادية. ܘܙܝܕܬܐ ܡܘܓܫܬܐ ܓܘ ܟܡܝܘܬܐ ܕܬܦܪܝܬܐ، وزيادة ملموسة ܕܐܡܪܚ ܠܗ في حجم الإنتاج. ܦܬܓܡܐ ܐܚܪܢܐ، ܛܘܘܪܐ ܕܬܟܢܠܘܓܝܐ ܥܕܪܢ ܥܠ ܡܦܠܚܬܐ ܕܐܘܪ̈ܚܬܐ ܘܫܒܝܠ̈ܐ ܚܕܬ̈ܐ. ܡܐ ܝܠܗ تطور التكنولوجي؟ ܡܦܠܚܚ ܚܕܟܡܐ طرق ووسائل ܚܕܬ̈ܐ. مثلا مصنع ܚܕܬܐ ܒܫܘܦܐ ܕܡܐ ܕܥܒܕ إنتاج 100 باليوم، 100 ܚܕܝܘܬܐ، يجوز ܥܒܕ 200، 300. ܝܠܗ ܪܒܐ مهم ܘܪܒܐ ܐܢܢܩܝܐ ܓܘ ܥܡܠܝܬܐ ܬܦܪܝܬܢܝܬܐ. ܠܬܡܡܬܐ ܕܬܪܡܝܬܐ ܡܫܘܚܬܢܝܬܐ ܦܪܝܥܐ. ܟܕ ܛܘܘܪܐ ܬܟܢܠܘܓܝܐ ܡܨܝܢܬܐ ܝܠܗ ܡܦܠܚܬܐ ܕܡܪܢ ܬܦܪܝܬܢܝܘܬܐ. ܐܚܢܢ ܩܝܡܐ ܦܠܚܚ ܠܗ تطور تكنولوجي ܬܕ ܥܒܕܚ زيادة الإنتاج. ܐܝܟܐ؟ ܓܘ ܨܢܘܥܝܬ̈ܐ ܟܠܣܝܟܝ̈ܐ ܡܘܦܠܚܐ ܓܘ ܐܬܪܐ ܒܣܬܪܝܐ. في الصناعات الكلاسيكية ܕܐܡܪܚ ܠܗ، ܕܝܠܗ مستخدمة في البلد المتخلف. ܝܥܢܝ تكنولوجيا ܝܠܗ ܐܢܢܩܝܬܐ ܪܒܐ ܐܕܝܘܡ ܓܘ تطوير، ܓܘ تنمية ܕܐܝ بلد. لازم ܡܦܠܚܚ تكنولوجيا ܚܕܬܐ، معامل ܚܕܬ̈ܐ، تقنيات ܚܕܬ̈ܐ، عوالم رقمية، معامل ܚܕܬ̈ܐ، مكائن ܚܕܬ̈ܐ، ܐܢܐ ܟܠܗ ܐܝܬ ܠܗ ܐܢܢܩܝܘܬܐ ܓܘ ܩܪܚ ܠܗ ܡܫܘܚܢܘܬܐ ܐܩܢܘܡܝܬܐ أو التنمية الاقتصادية. ܝܠܘܦܢ ܥܙܝܙܐ، ܫܩܠܢ ܠܐܟܐ ܡܫܘܚܢܘܬܐ ܐܩܢܘܡܝܬܐ، التنمية الاقتصادية، ܫܩܠܢ ܪܘܝܬܐ ܐܩܢܘܡܝܬܐ، نمو الاقتصادي، ܫܩܠܢ تنمية الاقتصادية. ܕܝܕܚ ܦܘܪܫܢܐ ܡܢܝܗܝ. ܐܡܝܪܢ ܪܘܝܬܐ ܐܩܢܘܡܝܬܐ ܝܠܗ ܪܡܙܐ ܠܙܝܕܬܐ ܐܡܝܢܬܐ ܓܘ ܥܠܠܐ ܫܪܝܪܐ ܠܦܪܨܘܦܐ ܓܘ ܚܕ ܐܘܚܕܢܘܬܐ ܒܐܘܪܚܐ ܕܬܘܪܨܐ ܐܡܝܢܐ ܓܘ ܟܠܝܗܝ ܡܪ̈ܗܛܐ، ܐܝܬ ܠܗ علاقة ܒܟܠܝܗܝ ܡܪ̈ܗܛܐ. ܐܡܐ ܡܫܘܚܢܘܬܐ ܐܩܢܘܡܝܬܐ ܝܠܗ ܥܡܠܝܬܐ ܕܬܘܪܨܐ ܐܕܫܝܐ ܓܘ ܚܝܘܬܐ ܕܒܪܢܫܐ، ܝܠܗ تحسن نوعي في حياة الإنسان. ܫܩܠܢ ܓܠܝܬ̈ܐ ܕܡܫܘܚܢܘܬܐ ܐܩܢܘܡܝܬܐ، مظاهر التنمية الاقتصادية، ܘܫܩܠܢ ܣܢܝܩܘܝܬ̈ܐ ܕܡܫܘܚܢܘܬܐ ܐܩܢܘܡܝܬܐ، مستلزمات أو حاجات التنمية الاقتصادية، ܕܝܗܘܐ ܟܫܝܐ ܕܪܫܡܠܐ، ܫܘܪܬܚܐ ܓܘ ܪܫܡܠܐ ܒܪܢܫܝܐ، ܕܐܡܪܚ الاستثمار في رأس المال البشري، رأس المال البشري ܐܝܢܝ ܝܠܗ ܝܠܘܦܐ؟ ܕܝܠܗ ܦܠܚܐ، ܕܝܠܗ ܒܪܢܫܐ. ܝܥܢܝ الأيدي العاملة ܕܐܡܪܚ ܩܪܚ ܠܗ. ܫܩܠܢ ܣܛܘܟܣܐ ܕتكنولوجيا ܕܝܠܗ ܐܢܢܩܝܐ ܪܒܐ ܓܘ ܚܕ ܡܢ ܣܢܝܩܘܝܬ̈ܐ ܐܠܨܝ̈ܐ ضرورية ܕܐܡܪܚ ܠܗ ܓܘ عملية ܐܘ ܥܡܠܝܬܐ ܕܡܫܘܚܢܘܬܐ ܐܩܢܘܡܝܬܐ، في عملية التنمية الاقتصادية. ܝܠܗ ܚܕ ܣܛܘܟܣܐ ܪܒܐ مهم، ܣܛܘܟܣܐ ܬܟܢܘܠܘܓܝܐ، ܕܝܠܗ ܐܣܝܪܐ ܒܡܥܡܠ̈ܐ ܚܕܬ̈ܐ، ܒܐܘܪ̈ܚܬܐ ܚܕܬ̈ܐ ܕܬܦܪܝܬܐ، ܓܘ ܥܡܠܝܬܐ ܬܦܪܝܬܢܝܬܐ ܒܐܣܟܝܡܐ ܓܘܢܝܐ ܕܐܡܪܚ ܠܗ، ܕܝܠܗ ܣܛܘܟܣܐ ܕܬܟܢܘܠܘܓܝܐ، ܕܝܠܗ ܡܢ ܣܢܝܩܘܝܬ̈ܐ، ܕܐܡܪܚ ܠܗ ܡܢ ܣܢܝܩܘܝܬ̈ܐ ܕܡܫܘܚܢܘܬܐ ܐܩܢܘܡܝܬܐ. ܠܐ ܡܨܚ ܥܒܕܚ تطوير ܐܘ تنمية اقتصادية ܐܢ ܠܐ ܗܘܐ ܠܢ ܐܢ ܕܐܡܪܚ ܠܗ ܣܢܝܩܘܝܬ̈ܐ ܐܘ ܕܐܡܪܚ ܠܗ مستلزمات ܕܝܠܗܝ ܡܫܪܝ ܡܢ ܟܫܝܐ ܕܪܫ ܡܠܐ، تراكم رأس المال، ܘܒܬܢܚ ܠܗ بعدين ܒܬ ܐܬܐ ܒܬܪ ܕܝܗ ܫܘܪܬܚܐ ܓܘ ܪܫ ܡܠܐ ܒܪܢܫܝܐ، استثمار في رأس مال البشري. ܕܐܡܝܪܢ ܪܫ ܡܠܐ ܒܪܢܫܝܐ ܠܐ ܝܠܗ ܡܐܟ ܪܫ ܡܠܐ ܟܣܦܝܐ، ܪܫ ܡܠܐ ܟܣܦܝܐ ܝܠܗ نقد، ܪܫ ܡܠܐ ܒܪܢܫܝܐ ܝܠܗ ܐܢܫ̈ܐ ܘܦܘܠܚܢܐ ܘܦܠܘܚܐ ܓܘ ܥܡܠܝܬܐ ܕܬܦܪܝܬܐ. ܘܡܢܕܝ ܐܚܪܝܐ ܕܩܡ ܫܩܠܚ ܠܗ ܓܘ ܣܢܝܩܘܝܬ̈ܐ ܕܡܫܘܚܢܘܬܐ ܕܝܠܗ ܐܢܢܩܝܐ ܓܘ ܚܕ ܡܢ مستلزمات عملية التنمية ܕܝܠܗ ܣܛܘܟܣܐ ܕܬܟܢܘܠܘܓܝܐ ܐܘ عنصر التكنولوجيا.